ሰላመትና ትብጽሐኩም ምትረይም ወቅሩብ እንደገኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደትሌኮ ኣኽባር ቀደምቅልኩም። ሰልፌ ለዓባይ ኣርእሱም። ሓርስ ሙዴርየት ለጎ ዓንሰባ ሰኒ ክም ሀላ ትሸርሐ። መርከዝ ዓፍየት ጻዕዳ ክርስትያን ካድም ሰኒ ወደ። እት ሙዴርየት ኣቁርዳት ሕርያን መስኡሊን ገብአ። ተስዲር ተጃረት ቻይና ዐቦት ሰጅል። እትሓድ ኤሮጳ ምስል ኢራን በጥር። እት ኢንዶኔዥያ ርዕዳይ ምድር ሞት ሰብብ። ርእስ ለኣኽባር ታብዕ ጸናሕኩም፣ አዜ ህዬ ዲብ ተፋሲሉ። እተ ሙዴርየት ሎጎ ዓንሰባ ተሓድ 5000 ሄክታር ለትዘረአ ዘርእ እት ሓለት ሰኔት ክምሰል ልትረከብ ሐረስቶት ወሰብ ምህነት ሐርስ ሐበረው። ፍሒና ናይላ ልትሐረስ አራዲ እብ 12 ምን ምእት ክም ዜዳ ለሐበረ ወኪል ዐማር ብቅል ወዘርእ እተ ሙዴርየት ሻብ ሀይለ ሚካኤል ገብረየሱስ፣ ቅያስ ዝላም ለትትሐመድ ምንመ ኢኮን መትመዳድ ወአተላላይ ክምሰል በ ላኪን አፍሀመ። አስክላ 205 ሚሊ ሜትር ዝላም ሰጅለት ክምሰል ህሌት ወምስል ሐረስቶት ለወዱ መዳላይ ሄን እት ዐቦት ናይለ ሐርስ ተረት ክምሰል ቡ ሐበረ። መስኡል መክተብ ውዛረት ሐርስ እት ሙዴርየት ሎጎ ዓንሰባ ሻብ ዘካርያስ በረኸተአብ እብ ተረቱ፣ ሐረስቶት ለሙዴርየት ምስል ጠቢዐት ወመካሪት አርዶም ለናስብ ወራታት ሕፍዘት ማይ ወትርበት ሰርግሎ ሰበት ጸንሐው ለትረከበ ማይ እት መዓል እግል ልውዓል ክምሰል ቀድረ ሸርሐ። መርከዝ ዓፍየት ጻዕዳ ክርስትያን ሙዴርየት በሪኽ እት ሕፍዘት ዓፍየት መዋጥኒን እብ ዓመት እት መታብዓት ቀደም ወሐቆ ውላደት ህዬ ፍንቱይ ለልትሐመድ ካድም ሰርግል ክምሰል ሀላ ተሐበረ። መስኡለት ክዳማት ዓፍየት ለሙዴርየት ሲስተር ህይወት ገብረዝጊ እግል ኤሪና እተሀበተ ሐብሬ፣ ለመርከዝ እግል ዐመሲ፣ ሐራሳት ወአጀኒት መትሐሳር ፍንቱይ እንደ ሀበ ክም ከድም፣ ክም ፍገሪቱ እት መራክዝ ዓፍየት ለወልደ እማት ወክዳማት ፍድኢት ለነስኦ አጀኒት ምን ወቅት እት ወቅት ዐቦት ሰጅል ክምሰል ሀላ አፍሀመት። ወቀሎት ፈዛዐት መዋጥኒን ጅህድ ክም ገብእ እግሉ፣ ሕማማት እብ ዓመት ለለዓደ እብ ፍንቱይ ክምሰል ነቅሳመ ወደሐት። መርከዝ ዓፍየት ጻዕዳ ክርስትያን እት ሐልፋ ስስ ወሬሕ እግል ዝያድ 20,000 ስካን ክድመት ክምሰል ሀበ ወሳይቁ ለአሽር። እት ሙዴርየት በሪኽ ሐቲ ዕያደት እት ጻዕዳ ክርስትያን ዲብ ጸዓዘጋ ወሀዘጋ ክልኦት መርከዝ ዓፍየት ክድመት ክምሰል ለህይብ፣ እት ወቅት ቅሩብ ህዬ እት ዐዲ ሽማግለ ለትበና መርከዝ ዓፍየት እግል ክድመት ዱሉይ ክምሰል ሀላ ተአመረ። እት 15 እዳረት ደዋይሕ ሙዴርየት አቁርዳት ምን ዮም 9 ዩልዮ አስክ 7 ኦጎስት ሕርያን መስኡሊን እዳረት ደዋይሕ ልጃን ደገጊት ወመመቅረሐት ሽቁል ትሰርገለ። ቀደም እለ እግል ሸዐብ ሐብሬ ካፍየት ሰበት ተህየበት እት እዳራት ደዋይሕ ካርሽምላ፣ እንገርኔ፣ እንደራዬብ፣ ደረት፣ ዐደርዴ፣ ዐሊባናይ፣ ሸላብ፣ ደገሰይ፣ ጉስጢ፣ ሐዋጉ፣ ሶሊብ ወለተባርቅ ክምሰልሁመ እት ሰለስ እዳረት ደዋይሕ መዲነት አቁርዳት ለገአ ሕርያን ስርጉል ክምሰል ዐለ፣ እተ ሙዴርየት መስኡል መታብዓት መሻርዕ ወእዳራት ደዋይሕ አሰይድ አረፋይነ ዘርአይ ሸርሐ። ለተሐረው መስኡሊን እዳራት ደዋይሕ መመቅረሐት ሽቁል ወልጃን ደገጊት ለጻውራመ ሀለው መስኡልየት እንደ ፈሀመው፣ ሳፊ ወሻፍግ ከደማት እግል ለአክዶ ወእት በራምጃት ዐማር ተረት ዛይደት እግል ለአግዱ መስኢት ክምሰል ትገብእ እቶምመ፣ ሙዲር ሙዴርየት አቁርዳት አሰይድ ኢሳቅ ጥዑም ወደሐ። ለተሐረው እዳርይን እብ ተረቶም እብ መትሐሳር ወመሰባል ሸዕቦም እግል ልክደሞ ለቦም እት መዳሊት አከደው። ሙዴርየት አቁርዳት እት 15 እዳራት ደዋይሕ ለልትከምከመ 107 ደገጊት ክምሰልሁመ ዝያድ 54,000 ስካን ህለው እተ። ርኢስ ማሕበር ወጠን ሸባባት ወደረሰ ኤርትርያ ሰይድ ሳልሕ አሕመድዲን፣ እብ መናሰበት ካቲማ ታስዓይ መህረጃን ኩልያት እት ዮም 4 ኦጎስት እግል ደረሳ ኩልየት አዳብ ወዕሉም እጅትማዕየት ወኩልየት ተጃረት ወዕሉም እቅትሳድ ዶር ሸባባት እት ዐማር ወመዳፍዐት ለረከዘ ሰሚናር ሀበ። ለዐለ ወለሀላ ዶር ወመሻረከት ሸባባት እት ቀድየት ወጠን እብ ተፋሲል ለሸርሐ ሰይድ ሳልሕ፣ ደረሳ መአሰሳት ተዕሊም ውቁል ክሱት እግሎም ለሀለ አብካት ወለህሌት ሰእየት ለተህይብ መርሐለት እብ ዋጅብ እንደ ትነፈዐው እባ፣ መስተቅበሎም ለባርህ እግል አድመኖት ክምሰልሁመ ሩእየት ሸዐብ ወወጠን እግል ልትዓወት እብ ፈዛዐት እግል ልክደሞ አትፋቀደ። አሰይድ ሳልሕ እንደ አትላ፣ ለእታ አትያም ህሌና መርሐለት ሰላም፣ ፍረ ስሙድ ወእስትሽሃድ ሸዐብ ኤረትርያ እብ ዓመት፣ ሸባባት ህዬ ፍንቱይ ክምሰልቱ እንደ ወደሐ፣ መስኡልየት ሕፍዘቱ ወአደቀቦቱ አግዳ ናይ ሸባባት ግም ክምሰልቱመ አተመረ። ዮም ዓመት እብ ክል ኩልያቱ ለገአ ወእግል ሐድ አርበዕ ወርዕ ለአተላለ መህረጃን ኩልያት ጽበጥ ተዕሊም፣ ርያደት ወዓዳት ወብዕድ በራምጃት ለሸምል ቱ ለዐለ። እት እዳረት ደዋይሕ ማይ ኣዋልድ ሙዴርየት ሓልሓል ዮም ዓመት እባ ትከረ ወሓይዝ ለትሰበረ ከዛን ወለትሸርሸረት ትርበት ክምሰል በዲሩ እግል ለአቅብል ኬዋ ትሰርገል ክምሰል ህሌት ወኪል ኤሪና አተመረ። መሽተርከት እግል ኤሪና ተሃበዋ ሐብሬ እባ ብቆት እት ዮም 31 ኦጎስት እግል ሳዖታት ብዙሕ እባ ዘልመት ዝላም ሓላይል ምን መልአ እብ ሰበቡ ከዛን ማይ ኣዋልድ ገለ ምን ብናሁ ክምሰል ሰበረ ወደሐው። መስኡል እዳረት ደዋይሕ ማይ ኣዋልድ አሰይድ ዑቅባስላሰ ኪዳነ እብ ተረቱ፣ እባ ዝላም ዐገብ አራዲ ሐርስ መድረት ክም ጀሬት እቱ እንደ ሸርሐ፣ ሸዐብ ምስል ሒን ከረም እት ልትባደር እግል አስነዮቱ ኬዋ ሰርግል ክምሰል ሀለመ ሸርሐ። መጥመጦር ለወራታት ዳፍዖት መትሸርሻር ትርበት 4000 ሸትል ቀላሚጦስ ወአንጀባ ክምሰል ትሸተላመ አፍሀመ። እብ ሐርስ ወርዕዮ ለልትናበረ 500 ዓኢለት ለነብረሀ ማይ ኣዋልድ ሐቲ ምን ሰማን እዳረት ደዋይሕ ሙዴርየት ሓልሓል እት ገብእ 50 ኪሎ ሜተር እንክር ቅብለት ምን መዲነት ከረን ትረይም። ሓይሳም መተቅብለትና ሕቆላ መትዓደይት ሄ አኽባር ካርጅ። ናይ ካርጅ ተጃረት ቻይና ተሓልፈው ሰብዕ ወርሕ እብ 8.6 ምን ምእት ክምሰል ዜዳ ተቃሪር አተመረው። እብ አሳስ ለተቃሪር ቅያስ ተስዲር እብ 5 ምን ምእት፣ ቅያስ እተይሄ እብ ሐድ 13 ምን ምእት ክምሰል ዜዳ ተአመረ። እትሓድ ኤሮጳ፣ አምሪካ ወዐዳእ ድወል ግብለታይ ምፍጋር ጸሓይ ኤስያ በህለት አስያን ምን ወርሕ ጃንዌሪ አስክ ወርሕ ዩልዮ ለትሰጀለ ሄራር አግዳ ሰብ ሽርከት ክምሰል ዐለያመ ትሸርሐ። እሊ እት ናይ ካርጅ ተጃረት ቻይና ለትረዓቦት እት ረሸዶት ዓም ወጠንያይ እተይ ቻይና ተረት እግል ለአግደ ክምሰል ቀድርመ ተሐበረ። እቅትሳድ ቻይና እተሓልፈያ ሰኖታት እብ ወግም እብ 6.5 ምን ምእት ዐቦት ለርኤ ክምሰል ዐላመ ተቃሪር ለአፍህም። እትሓድ ኤሮጳ ምስል ኢራን ዕላቀት ተጃረት ለበን መአሰሳት ለቃረት ምን መንዕ አምሪካ እንደ ፈርሀያ ወራታት ተጃረተን አትካርመያ ምን ገብእ መንዕ ክምሰል ልትቀረር እተን ሐዘረ። ናኢብ ወዚረት ካርጅየት እትሓድ ኤሮጳ እት ዮም 7 ኦጎስት ምስል ሬድዮ BBC እታ ወደያ መቃበለት ቱ እሊ ተሕዚራት እሊ ለሓለፈ። ለውቁል በዓል መዝ እሊ ሸርሕ ለሀይብ ለሀላ እትሓድ ኤሮጳ ምስል ኢራን ዕላቀት ተጃረት እግል ለበን መአሰሳት ናይለ ቃረት ምን አምሪካ እት ረአስ ኢራን ለትቀርሩ መንዕ እግል ዳፍዖት ለለአተቅድር ቃኑን ክም አፍገረ ተሸርሕ እቱ ለሀላ ወቅት ቱ። ምስል ኢራን ሸራከት ተጃረት ለበን ሸሪካት ኤሮጳ ምና መንዕ እግል ልጅረ ለቀድር ከሳይር እግል አንግፎተን እት ቀበት ሰለስ ወርሕ ምነ ዐድ እግል ልፍገራ አምሪካ ትትላከ ክምሰል ጸንሐት ልትሸራሕ። ርኢስ ትራምፕ እብ ተረቱ እት ዮም 7 ኦጎስት እት ተዋሱል እጅትማዒ ትዊተር እታ ከትበዩ ክቱብ፣ ፈዓልየት ናይላ ዲብ ኢራን ቅሩር ለሀለ መንዕ እግል አከዶት ምስዳር ትርድት እግል ትትነሳእ ክምሰል ቱ ቱ ለሸሬሕ። እት ዮም 5 ኦጎስት እት ኢንዶኔዥያ ጀዚረት ሎምቦክ እባ ትኸለቀ 7 ሬክታር ለቅያስ ወርዕዳይ ምድር ናይለ ሞተው አንፋር ዕልብ ዝያድ 140 ክምሰል በጽሐ ሰብ መዝ መንገፎ አርወሓት ናይለ ዐድ ሸርሐው። እግል ለትደፈነው ወበረውሓቶም እግል አንገፎቶም ገብእ ለጸንሐ ጅህድ ሰእየቱ እት ተሐውን ምን መጸት፣ አግዳ ወራታት ውሕደት መንገፎ እግለ እምበል መሕደሮ ታርፋም ለህለው ስድየት ክምሰልቱ ለሐበረው ለሰብ መዝ ለጅህድ ክምሰል ልተላሌመ አተመረው። እምበል እሊ፣ እት ብንየት ተሕትየት ናይላ እብ ቤጽሐት ስሚት ላታ ጀዚረት ደማር ዐቢ ጃሪ ሰበት ሀላ፣ እት እቅትሳድ ኢንዶኔዥያ ተእሲር ስቡብ ክምሰል ሀላመ ትሸርሐ። እት ሐልፈት ሳምንመ፣ እታ ጀዚረት እበ ሳደፋ 6.5 ሬክታር ለቅያስ ወርዕዳይ ምድር፣ እት አዳም ወመምተለካት መደረት ክምሰል ጀሬት ልትአመር። እብ ትሉሉይ ርዕዳይ ምድር እቡ ለትደማዕ ኢንዶኔዝያ፣ እት ሰነት 2004 ዲብ አቅሊም እበ ሳደፈት ብቆት ሱናሚ፣ 9.1 ሬክታር ለቅያስ ወርዕዳይ ምድር፣ ዐስሮታት አላፍ አንፋር ክምሰል ሞተው ልትፈቀድ። ሓይሳም መተቅብለትና አኽባር ዲብ እላ ታምም ሀላ፣ ምስላ ታርፍ ለሀላ በራምጃትና ሕነ ሐድገኩም።